କାଏଁ ବୋଲି? ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ ଗୀତା। ଗୀତା। ଆମର ହିନ୍ଦୁ ଧର୍ମରେ ସବୁଠାରୁ ବଡ ପୁରାଣ ହଉଛି ଭାଗବତ। ଭାଗବତ। ଭାଗବତ ଯିଏ ପଢିଛି, ହଁ, ଏ ବିଶ୍ୱ ବ୍ରହ୍ମାଣ୍ଡକେ ସିଏ ଏକା ଚିହ୍ନିଛି। ତ ଭାଗବତରେ ଜଗନ୍ନାଥ ଦାସ କାଏଁ ବୋଇଲେ? କାଁ ବୋଇଲେ? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହୀତଳେ, ମନୁଷ୍ୟ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୁଷ୍ଟ ଭଗବାନ। ଗୋବିନ୍ଦ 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 ପଦୁ ଗାଲୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପାୟରେ ଚିତ୍ତ ମୋ ଥାଉ ନିରନ୍ତରେ, ଚିତ୍ତ ମୋ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧା ଦେବ। ବୋଲ ବୃନ୍ଦାବନ ବିହାରୀ ଲାଲ କି। ଗ୍ରାମବାସୀଙ୍କର ସମସ୍ତଙ୍କର ମଙ୍ଗଳ ହୋ। ବୋଲ ଆନନ୍ଦେ କବାର। ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ଏହି ମହୀତଲେ। ମନୁଷ୍ୟ ଦେହେ ଦେଖି ଦିବ୍ୟ ଜ୍ଞାନ, ଦେଖି ସନ୍ତୁଷ୍ଟ ହେଲେ ଭଗବାନ। ଭଗବାନ। ଏଇଟା ଗୋଟେ ଶାୟରୀଟେ ପଢ ପିଲା। ହେ ମୋର ସପନା ରେ। ଆଚ୍ଛା ଶ୍ରୀ ହରି। ଏଟା ତ ଖୁ ଲେଖା ହେଇଛେ, ଆର୍ ଶ୍ରୀ କେନ୍ ଲଗା ଅଛି? ବୋଇଲେ ପହଲା ଯେନ୍ ବି ଶ୍ରୀ ହରି ନି କରସନ୍ କେ, ହେଟା ପଢୁଛେ ଯେ ଆଗେ ଶ୍ରୀ ହରି ପଢୁଛେ। ଆଜ୍ଞା, ଯାହା ଲେଖିଅଛ ତୁମେ ପ୍ରଭୁ, ତାହା ପଢୁଅଛୁ ଆମେ। ଭୁଲ ଥିଲେ କ୍ଷମା ଦେବ ଆଜ୍ଞା, ରାଇଟ ହେଲେ ପ୍ୟାର କରବ। ଶୀତ ଲାଗୁଛେ। ଖୁଟୁ ମୁଟୁ ହେଇ ବସଲି, ଚିପା ଚୁପି କରି ଧରଲି। ଏନ୍ତା ଚିଠି ପଢୁଛ ତୁମେ? ଯେନ୍ଟା ଲେଖିଛ ପୁତେ, ହେଟା ମୁଇଁ ପଢୁଛେ, ତମେ କାଇଁ ଗନ୍ସା ଗନ୍ସି ଆନୁଛ? ତମର କ୍ୱାର୍ଟର ମାନ ପଢବାଟା ଭୁଲ ହେ। ମୁଇଁ ବି ଦେଖୁଥିବି। ହଁ। ତମେ ଭୁଲ କଥା ପଢୁଛ। ନାଇଁ, ନାଇଁ। ଖୁଟୁ ମୁଟୁ ହେଇ ବସଲି, ଚିପା ଚୁପି କରି ଧରଲି। କାମ ବୁର୍ତା ସରଲା ଯହୁଁ ପୁଛି ପୁଛା କରି ପଲାଲି। କାମ ବୁର୍ତା ସରଲା ଯହୁଁ ପୁଛି ପୁଛା କରି ପଲାଲି। ପିଲା ବେଲେ ଗୁଜା ଗୁଜା ଧଙ୍ଗରା କାଲେ ଫାଲେ, ଇଟା ଦିଣ୍ଡା କାଲେ ଫାଲେ, ବୁଢ଼ା ବେଲେ ଗୋଲ ଗୋଲ ଦେଖିଛ କେଉଁ କାଲେ? ବାଲ୍ୟ କାଳରେ ରାମଚନ୍ଦ୍ର ସୀତାକୁ ଛାଡ଼ି କାହାକୁ ବିବାହ କରିଥିଲେ? ଖୁଟୁ ମୁଟୁ ହେଇ ବସଲି, ଚିପା ଚୁପି କରି ଧରଲି, କାମ ବୁତା ସରଲା ଯହୁଁ ପୁଛି ପୁଛା କରି ପଲାଲି। ଘରା ହଉଛ କାଏଁ? ଇଟା ଲେଖିଛ ରେ ବେଟି। ଓଇ। ଯେ ଆଜ୍ଞା ଯେନ୍ ପ୍ରଶ୍ନ ଲେଖିଛନ୍, ହଁ। ଏଟା ପ୍ରଶ୍ନ ହେ ତ? କେ ଜାନେ, ହେଟା ତ ମୁଇଁ କହି ନାଇଁ ପାରେ ପୁତା। କେନ୍ ପୁରାଣର କଥା ଯେ ସେଟା ଆଜ୍ଞାକେ ପଚାରେ, ତାପରେ ମୁଇଁ ଉତ୍ତର ଦେମି, ହେଲା। ହଁ। ଯଦି ଶାସ୍ତ୍ର କଥା ବୋଇଲେ କେନ୍ ପୁରାଣ ତି ଅଛେ, ମୋକେ ସେ ପୁରାଣର କଥା କହ, ତାପରେ ମୁଇଁ ଉତ୍ତର ଦେମି। ଏନ୍ତା, ହଁ, ବୋଇଲେ ଶାସ୍ତ୍ର କଥା ଏକା ଲେଖିଥିବେ, ସେ କେନ୍ ପୁରାଣର କଥା ଯେ ମତେ କହିଲେ ମୁଇଁ ତାର ଉତ୍ତର ଦେଇପାରମି। ନନୀଲା, ବୋଇଲେ ତ ଆମେ ଭଗବାନ ଆଜ୍ଞା ଆସବାର ତକ ଆମେ ୱେଟିଂ କରିଥିମା, ଜଗିଥାଉ। ତ ଆମେ ତ ଭଗବାନଙ୍କର ମନ୍ଦିରକେ ସେବା କରବା ପାଇଁ ଆସିଛୁ। ଆସିଛୁ। ବୋଇଲେ ଭଗବାନ ତ ଆମର ଡାକେ ନାଇଁ ଶୁନଲେ ଲୋ ବନେ। ନାଇଁ ଶୁନଲେ। କାଏଁ ହେଲା ଯେ ନାଇଁ ଶୁନଲେ ଜାଣିଛ? କାଏଁ ହେଲା? ଭଗବାନଙ୍କର ପାଇଁ ଆମେ କିଛି ଦ୍ରବ୍ୟ ନାଇଁ ଆନି। ନାଇଁ ଆନି। ଭଗବାନ ପାଖରେ ଆମେ ଅରୁଆ ଚାଉଲ, ଦୁବ କାଠି, ବେଲପତ୍ର ଏନ୍ତା କରି ସବୁ ଜିନିଷ ଆନିଛୁଁ। ସତେ। କିନ୍ତୁ ଭଗବାନ ମହାଦେବ ତ ଆମର ଡାକେ ନାଇଁ ଶୁନଲେ। ନାଇଁ ଶୁନଲେ। ହଁ, ସେଟା ଗୋ ଆଜ୍ଞା, କାଣା ନାଇଁ ଶୁନଲେ? ଭଗବାନ ନାଇଁ ଶୁନଲେ କହୁଛେ। ତ କେନ୍ତା କରବ? କାଣା କରମା ତମେ କହ, ଘରକେ ଯିମା। ଏ, ଘର ଯିବା ଆଗରୁ ଏକ କାମ କର। ହଁ। କାଏଁ କାମ ଗୋ? କିଛି ଗୋଟେ କହି କରି ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଦିଅ। ହଁ, ହଁ। ଯେ ନାଲେ ବହୁ। ଓ! ଏ, ତାହା ତାହେଲେ ଭଗବାନକେ ଡାକଲୁ, ଭଗବାନ ନାଇଁ ଶୁନଲେ। ନାଇଁ ଶୁନଲେ। ତାହେଲେ ଗୁଟେ କାମ କଲେ ଭାବ ଶୁନବେ ନା ଗୋ। କାଏଁ କାମ କଲେ ଶୁନବେ? ଇନେ ଦୁଇଟା ଜିନିଷ ଅଛି ଲୋ। କାଣା? ଏକ ହେଲା ଯେ ହରି ହୁଲହୁଲି, ଆର୍ ଦୁଇ ହେଲା ଯେ ହରି ବୋଲ। ହେଟା ତମେ ଜାଣ। ଆଗୋ ହରି ବୋଲ ହୁଲହୁଲି ଶବ୍ଦ ଗୋ ଯେତେ ଦୂର ଯିବ। ଗୋ ହତ୍ୟା ବ୍ରହ୍ମ ହତ୍ୟା ଗୋ ଛାଡ଼ି ପଲାଇବ। ତ ସମସ୍ତେ ମା ଭଉଣୀ ମାନେ ଆଜି ଏକାଜୁଟ ହେଇଛନ୍ ବୋଇଲେ ସମସ୍ତଙ୍କୁ ଆମେ ହରିବୋଲ ଆଉ ହୁଲହୁଲି ପହଲା ମାଗମା। ନାଇଁ କେଁ? ଏ ବନି, ତ ଆମେ ହରିବୋଲ ହୁଲହୁଲି ନାଇଁ ମାଗୁ ନା। ଆମେ ଇହାଦେ ଘରକେ ଯିବାର ସମୟ ହେଇଗଲା। ହେଇଗଲା। ବୋଇଲେ ଭଗବାନଙ୍କର ମନ୍ଦିରକେ ତ ଆମେ ଆସିଥିନୁ। ହଁ। ଭଗବାନ ତ ଆମର ଡାକି ନାଇଁ ଶୁନଲେ। ନାଇଁ ଶୁନଲେ। ଭଗବାନଙ୍କର ମନ୍ଦିରକେ ଯଦି ଯିମା, ହଁ, ବୋଇଲେ ଭଗବାନ କେନ୍ତା କରି ଶୁନବେ? ମହାଦେବଙ୍କର ମନ୍ଦିରେ ମୁଇଁ ବେଲପତ୍ର ଆଣିକରି ଚଢ଼େଇଛେ। କିନ୍ତୁ ଭଗବାନଙ୍କର ଅତି ପ୍ରିୟ ହଉଛି ବେଲପତ୍ର। ବେଲପତ୍ର। ହଁ। ଭଗବାନଙ୍କର ଯଦି ଅତି ପ୍ରିୟ ଯଦି ବେଲପତ୍ର ଯଦି ହଁ। ହଁ। ବେଲେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରିଟା ଯୁଗ ଅଛି କି? ଚାରି ଯୁଗରେ ସେ ବେଲପତ୍ର ଜନ୍ମ ହେଇଥିଲା କି ନାଇଁ? ଆଚ୍ଛା। ଯଦି ହେଲା, ବୋଇଲେ ଭଗବାନଙ୍କର ପ୍ରିୟ କେଁ ଯେ ହେଲା? ବେଲପତ୍ର। ବେଲପତ୍ର। ହେ ସେମି ପତ୍ର ବି ତ ତିନ୍ କେକରିଆ ଥିସି। ହେ ତିନ୍ କେକରିଆ କେଁ ଯେ, ସେମି ପତ୍ର କେଁ ଯେ ଭଗବାନର ପ୍ରିୟ ନାଇଁ ହେଲା? ବେଲପତ୍ର କେଁ ଯେ ପ୍ରିୟ ହେଲା? ବେଲପତ୍ର କେନୁ ଜନ୍ମ ହେଲା? କେନ୍ତା କରି ହେଲା? ଆଗ ଥିଲା କି ନାଇଁ ଥି କି କଲି ଯୁଗେ ଶ୍ରେଷ୍ଠ ଲାଗୁଛି? ଓହୋ, ମହାଦେବଙ୍କର ମନ୍ଦିରେ କାଏଁ ହେଲା ଯେ ବେଲପତ୍ର ଲାଗୁଥାଏ? ଲାଗୁଛି। ନନୀଲା। ପହିଲା। ବୁଝେଇ କରି କହମା ନାଇଁ କେ? ବୁଝେଇ କରି କହବାକେ ପଡବା। ଦୟା କରି ଦର୍ଶକ ବନ୍ଧୁ ଶାନ୍ତି ଶୃଙ୍ଖଳା ରକ୍ଷା କରି କରି ବସନ୍ତୁ। ଇହାଦେ ସବୁ ଶାସ୍ତ୍ର କଥା ହିଁ ଆଲୋଚନା ହେବା। ହେ ଶୁଣ ଶୁଣ ରେ ମୋର ନଣନ୍ଦ, ଏ ତ ପୁରାଣ ରୀତି। ଏକ ଦିନେ ଲକ୍ଷ୍ମୀ ବିଷ୍ଣୁକୁ ପଚାରିଲେ ସେ ବିଧି। କାହା ପୂଜା କର ନାଥ କିଏ ସଂସାରେ ସାର, କାହା ପୂଜା କରି ପାଇବି ମୁହିଁ ପୁଣ୍ୟର ଫଳ। ଶୁଣ ନାନୀ, ତ ଦିନେ ବୈକୁଣ୍ଠପୁରରେ ମାତା ଲକ୍ଷ୍ମୀ ଏବଂ ଗୋଳକ ବିହାରୀ ବିଷ୍ଣୁ ଦୁଇ ଜଣ ଅନନ୍ତ ଶଯ୍ୟାରେ ଥିଲେ। ଆଚ୍ଛା। ତ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚରାଉଛନ୍, ହେ ପ୍ରଭୁ ନାରାୟଣ, ଇ ବିଶ୍ୱ ବ୍ରହ୍ମାଣ୍ଡରେ ମୁଇଁ କାହାର ପୂଜା କରମି ଯେ ମୁଇଁ ମୁକ୍ତି ପାଇବି ବୋଇଲେ। ତ ବିଷ୍ଣୁ କାଏଁ ବୋଇଲେ? ଆଗ ଲକ୍ଷ୍ମୀଙ୍କର ମୁଖ ଚାହିଁଣ, ସେ ଯେ ଜଗତ ନାଥ। ଶିବ ପୂଜା କର ସଖୀ ଗୋ ମୋର ପ୍ରାଣ ସଙ୍ଗାତ। 108 ପଦ୍ମ ଧରିଣ ତୁମେ ପୂଜିବ ହର। ପ୍ରସନ୍ନ ହୋଇବେ ସଖୀ ଗୋ ନିଜେ ପାର୍ବତୀ ବର। ନନୀଲା, ତ ଦିନେ ବିଷ୍ଣୁ ଲକ୍ଷ୍ମୀଙ୍କୁ କହିଲେ, କାଁ ବୋଇଲେ? ଯେ ମହାଦେବ ହଉଛନ୍ ଅକର୍ମେ କର୍ମଦାୟକ। ମହାଦେବଙ୍କର ପୂଜା ଯଦି କରବ, ବୋଇଲେ ତମର ଦୁଃଖ କଷ୍ଟ ସବୁ ଶୁନବେ ବୋଲିକରି ବିଷ୍ଣୁ ଲକ୍ଷ୍ମୀଙ୍କୁ କହୁଛନ୍। ସତେ। ମୁଇଁ ଦେମି ତାର। ଆଜ୍ଞା ବି ଭୁଲ କଥା ନି ଲେଖବାର୍। ହଁ, ହଁ। ସେଟା ବି ଶାସ୍ତ୍ର କଥା ଏକା ଲେଖିଛନ୍। ତ ତାର ଉତ୍ତର ଆମେ ଦେମା ହେଲା। ହଏ। ଶାସ୍ତ୍ର କଥା ନି ହେଲେ ବି ତାର କାଳ୍ପନିକ ଉତ୍ତର ବି ଅଛେ ନା ଗୋ। ଶାସ୍ତ୍ର ଉପରେ ବି ଅଛେ, କାଳ୍ପନିକ ବି ଅଛେ। ଏ ଶୁଣ ନାନୀ। ବୋଇଲେ? ତ ବିଷ୍ଣୁ ଲକ୍ଷ୍ମୀଙ୍କୁ କହିଲେ। କାଁ ବୋଇଲେ? ତ ତମେ ମହାଦେବଙ୍କର ପୂଜା କର ବୋଇଲେ। ହଁ। ତ ସେଇ ଦିନ ଠାରୁ ଲକ୍ଷ୍ମୀ କାଣା କଲେ? କାଣା କଲେ? ଆଗୋ 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। ଗୋଟି ଗୋଟି ପଦ୍ମ ଡାଲିଣ ମନ୍ତ୍ର କଲେ ଉଚ୍ଚାର। ଏହା ଦେଖି ହର ଲକ୍ଷ୍ମୀଙ୍କୁ ଆସି କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ, ଦେଖ ପୁରାଣେ ଲେଖା। ଈଶ୍ୱର ନାନୀ। ବୋଇଲେ? ତ ଲକ୍ଷ୍ମୀ 108ଟା ପଦ୍ମ ଫୁଲ ଧରିକରି ଆଚ୍ଛା। ଶିବ ମନ୍ଦିରକେ ପୂଜା କରିବା ପାଇଁ ବାହାରିଛନ୍। ହଁ, ହଁ। ତ ସେଇ ସମୟରେ ଦେବଦେବ ମହାଦେବ ଲକ୍ଷ୍ମୀଙ୍କୁ କୈଲାସ ପର୍ବତରୁ ଥାଇକରି ଦେଖି ପାରୁଛନ୍। ଆହା। ଆଉ ମହାଦେବ କାଣା କହିଲେ? କାଣା କହିଲେ? ହଁ। ଇ ମହାଦେବ କେନ୍ତିନୁ ଲକ୍ଷ୍ମୀକେ ଦେଖୁଛନ୍ ବଏଲ? କୈଲାସ ପର୍ବତରୁ ଲକ୍ଷ୍ମୀଙ୍କୁ ଦେଖୁଥିଲେ। ଇ କୈଲାସ ପର୍ବତରେ କେ ମହାଦେବ CC camera ଲଗେଇଥିଲେ? ହେଲା କଥା କେନ୍ତେ କହେସ ଗୋ ପିଲା? ସତ୍ୟ ଯୁଗେ କାଣା କ୍ୟାମେରା ଥିଲା ଯେ କ୍ୟାମେରା ଲଗାଇ? କାଇଁ ଅଛେ କୈଲାସପୁର, କାଇଁ ଅଛେ ଲକ୍ଷ୍ମୀ ସେ ପୂଜା କରିଯିବା? ହଁ। ଦୁରିଆନୁ କେନ୍ତା କରି ଦେଖଲେ? ବଇଲେ ହଁ, ଦିବ୍ୟ ଦୃଷ୍ଟିରୁ ସେମାନେ ଦେଖୁଛନ୍। ଆଉ ମହାଦେବ ବିଚାର କଲେ, ଲକ୍ଷ୍ମୀଙ୍କର ସ୍ୱାମୀ ତ ଜଗତର ନାଥ ଜଗନ୍ନାଥ। ଜଗନ୍ନାଥ। ଲକ୍ଷ୍ମୀ ତ ବିଷ୍ଣୁଙ୍କୁ ପୂଜା କରବାର କଥା। ତାଙ୍କୁ କେନ୍ତା ଇଚ୍ଛା ହେଲା ଯେ ମହାଦେବଙ୍କର ପୂଜା କରୁଛନ୍? ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ଯଦି ଲକ୍ଷ୍ମୀ ଯଦି ଶିବ ଭକ୍ତ ବେଲେ ଗଞ୍ଜି ଗୁଞ୍ଜା ପିଉଛନ୍ କେ ବୋଲେ ଦେଖିଛେ? ନାଇଁ, ନାଇଁ। ଲକ୍ଷ୍ମୀ ଯଦି ଶିବ ଭକ୍ତ ଆଏ ବେଲେ ମୁଇଁ ଟିକେ ପରୀକ୍ଷା କରସି ବଏଲେ। ହଁ। ଆଉ ଲକ୍ଷ୍ମୀଙ୍କର 108ଟା ପଦ୍ମରୁ ଦୁଇଟା ପଦ୍ମ ଫୁଲକେ ମହାଦେବ ଲୁଚେଇ ଦେଇଛନ୍। ଲୁଚେଇ ଦେଇଛନ୍। ତ ମହାଲକ୍ଷ୍ମୀ 106ଟା ପଦ୍ମ ଫୁଲ ଚଢ଼େଇ ଦେଲେ ଶିବ ମନ୍ଦିର। ଦେଇଛନ୍। 107 ନମ୍ବରରେ ଦେଖୁଛନ୍ ଯେ ତାଙ୍କର ପଦ୍ମ ଫୁଲ ନାଇଁ ନା। ନାଇଁ ନା। ଲକ୍ଷ୍ମୀ କାଣା ଭାବଲେ ଜାଣିଛ? କାଣା ଭାବଲେ? ମୁଇଁ ତ ସକାଲେ ଗଣି ଗଣି କରି 108ଟା ଫୁଲ ଆଣିଥିଲି, ହେଲେ ମୋର ଦୁଇଟା ଫୁଲ କେନ୍ତା ଉଣା ହେଲା? ଉଣା ହେଲା। ଇହାଦେ ଯଦି ମୁଇଁ ଫୁଲ ତୁଲବାକେ ଆଣିଯିମି, ବୋଇଲେ ମତେ ତ ମୋର ପୂଜାଟା ଅସଫଲ ହେଇଯିବା। ଅସଫଲ ହେବା। ଭାବଲେ ତ ଭାବଲେ, ଆର୍ ଗୋଟେ କଥା ଭାବିଥିବେ, କେହେ ରେ ଇ ମୌକାକେ ମୋବାଇଲ ନାଇଁ ନେଲେ ଦୁଇଟା ପଦ୍ମ ଫୁଲ ଫୋନ ପେ କରିଦେତି। ନାଇଁ ହେଲା କଥା। ଲକ୍ଷ୍ମୀ ମୋବାଇଲ ଧରୁଥିଲେ ଆର୍ ଫୋନ ପେ ଚଲାଉଥିଲେ। ତ ଲକ୍ଷ୍ମୀ ବିଚାର କଲେ, ମା ମାନଙ୍କର ଦୁଇଟା ସ୍ତନ ତ ଫୁଲ ସଙ୍ଗେ ସମାନ ହେ। ମୋର ଦୁଇଟା ଫୁଲ ସିନା ଉଣା ହେଇଯାଇଛି ବୋଇଲେ ଲକ୍ଷ୍ମୀ କାଣା କଲେ? ଆଗ ବାମ ସ୍ତନ କାଟି ଲକ୍ଷ୍ମୀ ଶିବଙ୍କୁ କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ, ମୁହିଁ ହେଲି ଗୋ ମାତ। ତୁମ ସ୍ତନରୁ ଜନ୍ମିବ ଏକ ସେ ବେଲ ଗଛ। ନାନିଲା, ତ ଟିକେ ସାଇଲେନ୍ସ ରୁହ। ବଇଲେ ସେ ରିସ୍ ନେ ଅଛି ନା, ଖାଲି ବାଲେ ମାରବାର ରିସ୍। ସତେ ଲୋ। ବଇଲେ ଏ ବନି। ବୋଲେ। ଆମର ସେ ବାପା 50-50 ଟଙ୍କା ପ୍ରଦାନ କରିଛନ୍। ତା ସାଙ୍ଗେ କେତେ ଭାଇମାନେ ବି ଦେଇଛନ୍। ହଁ, ପାଣ୍ଡି କଲାରେ ଏବଂ ସମସ୍ତଙ୍କର କଲାରେ ସବୁ ଦର୍ଶକମାନେ କିଛି ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର। ହରି ବୋଲ। ତ ଲକ୍ଷ୍ମୀ ଯେତେବେଲେ ତାଙ୍କର ବାମ ସ୍ତନକେ କାଟି କରି ଶିବଲିଙ୍ଗରେ ଚଢ଼େଇ ଦେଲେ। ଚଢ଼େଇ ଦେଲେ। ହଁ। ବାମ ସ୍ତନକେ କାଟଲେ ଯେ, ହଁ। ଏଟା ପନକି ଥିସେ କାଟଲେ, ଚକୁ ଥିସେ କାଟଲେ, ଏଇ! କାଟଲେ। ସେ ଲକ୍ଷ୍ମୀ କାଣା ମର୍ଡର କରି ଯାଇଥିଲେ, ଚକୁ ପନକି ଧରିଥିଲେ? ନାଇଁ ଗୋ। ମାମୁଁ, ତୁମର ବୁଝାମୁ ନା ଭୁଲ। ପହିଲେ ତାଙ୍କର ହସ୍ତରେ ଯେତେଟା ଆଙ୍ଗୁଠି ନାଇଥିସି କି, ହଁ। ଆଙ୍ଗୁଠିରେ ନଖମାନେ ବଢିଥାଏ। ବଢିଥାଏ। ସେଇ ସମୟରେ ଲକ୍ଷ୍ମୀ ତାଙ୍କର ନଖରେ ଛିଣ୍ଡେଇ କରି ବାମ ସ୍ତନକେ ଶିବଲିଙ୍ଗରେ ଚଢ଼େଇ ଦେଲେ। 106ଟା ପଦ୍ମ ଫୁଲରୁ 107ଟା ହେଇଗଲା। ଡାହାଣ ସ୍ତନ ଯେତେବେଲେ କାଟିଦେବେ ବେଲେ 108ଟା ପୁରା ହେଇଯିବା। ଡାହାଣ ସ୍ତନକେ ଯେତେବେଲେ ଲକ୍ଷ୍ମୀ କାଟୁଥିଲେ, ହଁ। ମହାଦେବ ସହି ନାଇଁ ପାଇଲେ ଲକ୍ଷ୍ମୀଙ୍କର କଷ୍ଟକେ। ସତେ ଲୋ। ଆଉ ମହାଲକ୍ଷ୍ମୀକେ ଆସିକରି ଆଶୀର୍ବାଦ କଲେ ମହାଦେବ। କାଏଁ ବୋଲି? ତମ ଠାରୁ ଆଉ ଶିବ ଭକ୍ତ ମୋର କିଏ ନାଇଁ ନ ଲକ୍ଷ୍ମୀ, ମୁଇଁ ତମକୁ ଆଶୀର୍ବାଦ କରୁଛେଁ। ତମେ ଯେନ୍ ବାମ ସ୍ତନ କାଟିକରି ଶିବଲିଙ୍ଗରେ ଚଢ଼େଇଛ, ସେ ବାମ ସ୍ତନରୁ ଗୁଟେ ବେଲ ଗଛ ଜନ୍ମ ହେବା। ଜନ୍ମ ହେବା। ଆଉ ସେ ବେଲ ପତ୍ରଟା ସଦା ସର୍ବଦା ମୋର ମୁଣ୍ଡ ଉପରେ ପୂଜା ଖାଇବା। ପୂଜା ଖାଇବା। ମହାଦେବଙ୍କର ଆଶୀର୍ବାଦରୁ ଲକ୍ଷ୍ମୀଙ୍କର ବାମ ସ୍ତନରୁ ବେଲ ଗଛଟା ଜନ୍ମ ହେଲା। ଜନ୍ମ ହେଲା। ଆଉ ସବୁଦିନ ସେ ବେଲପତ୍ର ମହାଦେବଙ୍କର ପୂଜାରେ ଲାଗୁଥାଏ। ସେଥିପାଇଁ ମୁଇଁ ବି ବେଲପତ୍ର ଆଣିଥିଲି ଲୋ ବନି। ସତେ ଲୋ। ଆଗୋ ଏହିପରି ବେଲ ଗଛ ଗୋ ଦେଖ ଜନମ ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ହେଲା। ଏ, ମୁଇଁ ଆସଲା ବେଲେ ଦେଖୁଛେ ତମେ ଆମର ନନ୍ଦ ତରା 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 ହଉଛେ ନାଇଁ କେ? ଆରେ କିଏ ସେ? ଏ, ଏଟା ତ କେନ୍ତା ଯେ ମୁଇଁ ପାରେ ପାରେ ହେଟା ରିସମି ହେଇଯାସି ଗୋ। ଏ! ନାନୀ ଲୋ, ତ ମହାଦେବଙ୍କର ବେଲପତ୍ର କଥା ତ ବୁଝିକରି କହେଲେ। ତାହେଲେ ଇ ପ୍ରକାରେ।